Hello, dear students, good evening to all. ତ ଆମେ already second generation of computer ପଢ଼ି ସାରଲାନ। ତ ଆଜି ଆମର ଟପିକ ଆସଲା କାଣା? Third generation of computer. ଦେଖ, third generation of computer timeline ପହଲା ଦେଖମା ପିଲେ, ସେନ କମ୍ପ୍ଲିଟ ହେଲା। ସେକେଣ୍ଡ ଜେନେରେସନ କେବେ କମ୍ପ୍ଲିଟ ହେଇଥିଲା? 1963 ରେ କମ୍ପ୍ଲିଟ ହେଇଥିଲା। ଦେନ୍ ସେକେଣ୍ଡ ଆମେ ଯେତେବେଳେ ଥାର୍ଡ ଜେନେରେସନ ପଢ଼ମା, ସେଟା ହେଲା କେତେ? 1963 ରୁ 1971। ଜାନି ପାରଲ କେତେ? ତାର ଟାଇମଲାଇନ ହେଲା କେତେ? 1963 ରୁ 1971। ଓକେ, ତ ଦେଖ, ମେଜର କମ୍ପୋନେଣ୍ଟ ଆମେ ସେକେଣ୍ଡ ଜେନେରେସନ ରେ କାଣା ପଢ଼ିଥିଲା ପିଲେ? ସେଟା ଥିଲା ଟ୍ରାଞ୍ଜିଷ୍ଟର। ବଟ୍ ଯେତେବେଳେ ଥାର୍ଡ ଜେନେରେସନ ଆସମା, ଥାର୍ଡ ଜେନେରେସନ ରେ ଆମର ମେଜର କମ୍ପୋନେଣ୍ଟ କାଣା ଆସମା? Integrated circuit. ଆମର ଥାର୍ଡ ଜେନେରେସନ ରେ ମେଜର କମ୍ପୋନେଣ୍ଟ କାଣା? ଇଣ୍ଟିଗ୍ରେଟେଡ ସର୍କିଟ, ତାକେ ଆଇସି ବୋଲି କୁହାଯାଏସି, ହେଲା। ତ ଥାର୍ଡ ଜେନେରେସନ ରେ ତାର ମେଜର କମ୍ପୋନେଣ୍ଟ ହେଲା କାଣା? Integrated circuit. Okay, input device ଆଉ ଆଉଟପୁଟ ଡିଭାଇସ। ଦେଖ, ଇନପୁଟ ଡିଭାଇସ ରେ ଆମେ କାଣା କାଣା ୟୁଜ କରମା ପିଲେ? ଯେନ୍ଟା କି କିବୋର୍ଡ କେ ୟୁଜ କରୁଥିଲା ଏଣ୍ଡ ମାଉସ କେ ୟୁଜ କରାଯାଉଥିଲା। ଏବେ ଯେନ୍ତା ଦେଖୁଛୁ, ମାଉସ ଆଉ କିବୋର୍ଡ କେ ୟୁଜ କରୁଛୁ, ଅଲରେଡି ସେଟା ଥାର୍ଡ ଜେନେରେସନ ରେ ଡେଭଲପ ହେଇଥିଲା ନ। ଗୁଟେ ହେଲା କାଣା? କିବୋର୍ଡ, ଆଉ ଗୁଟେ ହେଲା ମାଉସ। ଦେନ୍ ଦେଖ, ଆଉଟପୁଟ ଡିଭାଇସ ହିସାବରେ ଆମେ କେନ୍ କେନ୍ଟା ଦେଖବାର୍ ଲାଗି ପାଉଥିଲା? ପ୍ରିଣ୍ଟର ତ ଅଲରେଡି ଡେଭଲପ ହେଇଥିଲା ନ, ତାର ସାଙ୍ଗେ କାଣା? ମନିଟର। ଗୁଟେ ହେଲା କାଣା? ମନିଟର, ଆଉ ଗୁଟେ ହେଲା କାଣା? ପ୍ରିଣ୍ଟର। ଆମର ପାଖେ ଦୁଇଟା ଆଭେଲେବଲ ଅଛେ, ଗୁଟେ ହେଲା ମନିଟର ଆଉ ଗୁଟେ ହେଲା କାଣା? ପ୍ରିଣ୍ଟର। ଓକେ, ଦେନ୍ ଦେଖ, ଯେତେବେଲେ ଆମେ ଅପରେଟିଂ ସିଷ୍ଟମ କେ ଦେଖମା, ସେକେଣ୍ଡ ଜେନେରେସନ ମୁଇଁ ଅଲରେଡି ତମକୁ ବତେଇଦେଲି ପିଲେ କି ଟାଇମ ସେୟାରିଂ ଅପରେଟିଂ ସିଷ୍ଟମ କେନ୍ତା କରି କାମ କରସି, କାଣା ୟୁଜ ତାର ଅଛି, କେନ୍ତା ହିସାବରେ ସେ ପରଫର୍ମ କରୁଛି, ସେଟା ବତେଇଥିଲି। ଇ ଜାଗାକେ ଆସିଲେ ଆମେ କାଣା ଦେଖମା? ଦେଖ, ଥାର୍ଡ ଜେନେରେସନ ରେ ରିଅଲ ଟାଇମିଂ ଅପରେଟିଂ ସିଷ୍ଟମ, ତାକେ ରିଅଲ ଟାଇମ ଅପରେଟିଂ ସିଷ୍ଟମ ବୋଲିକିନା କୁହାଯାଏସି, ହେଲା। ସେଟା ହେଲା କାଣା? Real time operating system. ତ ଥାର୍ଡ ଜେନେରେସନ ରେ କେନ୍ ଅପରେଟିଂ ସିଷ୍ଟମ ୟୁଜ କରାଯାଇଥିଲା? Real time operating system. ତ ଗୁଟେ ଜିନିଷ ଦେଖ, ରିଅଲ ଟାଇମ ଅପରେଟିଂ ସିଷ୍ଟମ କେନ୍ତା କରି କାମ କରସି ପିଲେ? ଏଟା ବହୁତ ସିମ୍ପଲ ଜିନିଷଟା ଅଛେ, ଇନ ହେନ୍ତା କିଛି ନାଇଁ ନ। ବସ୍ ରିଅଲ ଟାଇମିଂ ମିନ୍ସ ହେଲା ଏକ୍ସାକ୍ଟ ଟାଇମିଂ। ସିପିୟୁ ପାଖକେ ଯେତେବେଲେ ମନେ କର ଆମେ J1 ରେ କିଛି ଗୁଟେ କାମଟେ ଦେଲା, ସେ କାମ କେନକେ ଗଲା ପିଲେ? ସିପିୟୁ ର ପାଖକେ ଗଲା। ଦେନ୍ ସେଟା କମ୍ପ୍ଲିଟ ହେଇ ସାରଲା ପରେ ଆଉଟପୁଟ ବାହାରବା। ତ ଇନ ଦେଖ, ଏବେ ସିପିୟୁ ପାଖକେ ପହଲା ଯେନ୍ କାମଟା ଯାଇଛେ, ସିପିୟୁ କାଣା କରବା? ତାର ଟୋଟାଲ ସବୁ ଟାଇମିଂ, ତାର ପୁରା ବେଷ୍ଟ ଏଫର୍ଟ ଦେଇଦବା ସେ ଗୁଟେ କାମକେ କମ୍ପ୍ଲିଟ କରବାର ଲାଗି। କାଣା କହିଲି, ବୁଝି ପାରଲ? ସିପିୟୁ କାଣା କରବା? ଯେନ୍ ବି କାମ ପାଇଥିବା, ସେ କାମକେ ତାର ପୁରା ଟୋଟାଲ ଟାଇମିଂ ଦେଇଦବା, ତାର ବେଷ୍ଟ ଏଫର୍ଟ ଦେଇଦବା, ତାକି କ୍ୱିକ ରେସ୍ପନ୍ସ କରସି, ହେଲା। କ୍ୱିକ ରେସ୍ପନ୍ସ କରିକିନା ତାର ସବୁ ଏଫର୍ଟ ଦେଇଦବା, ଆଉ ଯେତକି ଜଲଦି ହବା ସେତକି ଜଲଦି ସେ କାମକେ କମ୍ପ୍ଲିଟ କରାବା। କମ୍ପ୍ଲିଟ ହେଇ ସାରଲା ପରେ କାଣା? ଆଉଟପୁଟଟା ବାହାରି ଗଲା। ଜଷ୍ଟ ଏକ୍ସାମ୍ପଲଟେ ଦଉଛେ, ଦେଖ, ଇ ରିଅଲ ଟାଇମିଂ ଅପରେଟିଂ ସିଷ୍ଟମ ମାନେ ମିସାଇଲ ମାନକୁ ଲାଗ୍ସି, ମିସାଇଲ ମ୍ୟାନେଜମେଣ୍ଟ ସିଷ୍ଟମ ଯେନ୍ ଅଛେ, ସେ ଜାଗାରେ ମିସାଇଲ ଟେଷ୍ଟିଂ ଯେତେବେଲେ କରୁଛୁ, ସେନ ବି ରିଅଲ ଟାଇମିଂ ଅପରେଟିଂ ସିଷ୍ଟମ ଲାଗୁଛେ। ହସ୍ପିଟାଲ ମ୍ୟାନେଜମେଣ୍ଟ ସିଷ୍ଟମ ରେ ବି real timing operating system use ହଉଛେ। ବୁଝି ପାରଲ? ତ ରିଅଲ ଟାଇମିଂ ର ମାନେ କାଣା? ଏକ୍ସାକ୍ଟ ଟାଇମିଂ ରେ କାମକେ କମ୍ପ୍ଲିଟ କରବାଟା। ଏକ୍ସାକ୍ଟ ଟାଇମିଂ ରେ କେନ୍ତା କରି କମ୍ପ୍ଲିଟ ହେବା? ସିପିୟୁ କାଣା କରବା? କ୍ୱିକ ରେସ୍ପନ୍ସ କରବା, ତାର ବେଷ୍ଟ ଏଫର୍ଟ ଦେଇଦବା, ସେ କାମକେ ଯେତକି ଜଲଦି ହେବା ସେତକି ଜଲଦି କମ୍ପ୍ଲିଟ କରିଦବା। ବୁଝି ପାରଲ ରିଅଲ ଟାଇମିଂ ଅପରେଟିଂ ସିଷ୍ଟମ ର ମିନିଂ? ଓକେ। ଦେନ୍ ଆମେ ଆସବା କାଣା? Storage unit. Second generation ରେ ଯେନ୍ତା ୟୁଜ ହେଇଥିଲା, ସେଟା ହିଁ ଇ ଜାଗାରେ ବି ୟୁଜ ହେଇଛେ, ଯେନ୍ଟା କି ଆମେ ମ୍ୟାଗ୍ନେଟିକ କୋର ପଢୁଛୁ, ହେଲା। ସେଟା ହେଲା କାଣା? ମ୍ୟାଗ୍ନେଟିକ କୋର। ଆଉ ଏଟା ପ୍ରାଇମେରୀ ଏଲିମେଣ୍ଟ ହିସାବରେ ୟୁଜ ହେଇଥିଲା ପିଲା, ହେଲା, ଏଜ୍ ଏ ପ୍ରାଇମେରୀ ଏଲିମେଣ୍ଟ। As a primary element. System ଦେଖ, ଇ ଜାଗାରେ କେନ୍ କେନ୍ ସିଷ୍ଟମ ବାହାରିଥିଲା? ତ ଦୁଇଟା ନ ସିଷ୍ଟମ ଆସିଥିଲା ପିଲେ, ଗୁଟେ ହେଲା B650 ଏଣ୍ଡ ଆଉ ଗୁଟେ ହେଲା B6500। B means ହେଲା ଯେନ୍ଟା କି ବିଜନେସ, ଯେନ୍ଟା କି B650, ଆଉ ଗୁଟେ ହେଲା B6500। ଏଇ ଦୁଇଟା ବାହାରିଥିଲା କମ୍ପ୍ୟୁଟର କେନ? ଥାର୍ଡ ଜେନେରେସନ, ହେଲା। ଦେନ୍ ଲାଙ୍ଗୁଏଜ ଆମେ କାଣା, ଆମେ ସେକେଣ୍ଡ ଜେନେରେସନ ପଢିଥିଲା, କାଣା ପଢିଥିଲା ପିଲେ? ଲୋ ଲେଭେଲ ଲାଙ୍ଗୁଏଜ ପଢିଥିଲା। ବଟ୍ ଦେଖ, ଫାର୍ଷ୍ଟ ଆଉ ସେକେଣ୍ଡ ଜେନେରେସନ ରେ ଲୋ ଲେଭେଲ ଲାଙ୍ଗୁଏଜ ୟୁଜ ହେଇଥିଲା, ବଟ୍ ଯେତେବେଲେ ଆମେ ଥାର୍ଡ ଜେନେରେସନ କେ ପଲେଇ ଆସଲା, ତାନୁ ଅପ୍ ଟୁ ଯାହା ବି ଏବେ ତକ୍ ଅଛେ, ସବୁ କେନ୍ ଜେନେରେସନ ଆସୁଛେ, ମାନେ କେନ୍ ଲାଙ୍ଗୁଏଜ ଆସୁଛେ? ସେଟା ହେଲା ହାଇ ଲେଭେଲ ଲାଙ୍ଗୁଏଜ। ଏଟା ହେଲା କାଣା? High level language. ଦେଖ ପିଲେ, ଇ ଜେନେରେସନ ଟପିକ ସରଲା ପରେ ମୁଇଁ ତମକୁ ଲାଙ୍ଗୁଏଜ ର ସବୁ ବତେଇଦେମି କି ଯେ ଲାଙ୍ଗୁଏଜ ଯେନ୍ ଦୁଇଟା ଟାଇପ ର ଅଛେ, ଗୁଟେ ହେଲା ଲୋ ଲେଭେଲ ଲାଙ୍ଗୁଏଜ ଆଉ ଗୁଟେ ହେଲା ହାଇ ଲେଭେଲ ଲାଙ୍ଗୁଏଜ। ସେ ଦୁଇଟା କେନ୍ତା କେନ୍ତା କିନେ କାମ କରସନ୍, କେନ୍ ଜେନେରେସନ ରେ କିଏ କାମ କରୁଥିଲା, କାହାରଟା କେନ୍ ଭିତରେ ଆସବା, କିଏ କେନ୍ଟା ବୁଝି ପାରସି, କିଏ କେନ୍ଟା ବୁଝି ନାଇଁ ପାରେ, ଏଟା ତମକୁ ମୁଇଁ ଲାଙ୍ଗୁଏଜ ଚାପ୍ଟର ନେକ୍ସଟ ଆଉ ଗୁଟେ କ୍ଲାସ ରେ ମୁଇଁ ତମକୁ ବତେଇଦେମି। ବସ୍ ଜେନେରେସନ କମ୍ପ୍ଲିଟ ହେଇ ସାରଲା ପରେ ଲାଙ୍ଗୁଏଜ ମୁଇଁ ତମକୁ ବତେଇଦେମି, ହେଲା। ୱରିଡ ହେବାର ନାଇଁ ନ, ବସ୍ ଏତ୍କି ଖାଲି ଜାନ, କି ଆମେ ଥାର୍ଡ ଜେନେରେସନ କେନ୍ ଲାଙ୍ଗୁଏଜଟା ଡେଭଲପ କରିଥିଲା, ସେଟା ହେଲା high level language. Second generation already କହିଥିଲି ସବକର, ଦୁଇଟା ଲାଙ୍ଗୁଏଜ ଡେଭଲପ ହେଇଥିଲା, ସେଟା ହେଲା କାଣା? ଗୁଟେ ହେଲା କୋବୋଲ ଆଉ ଗୁଟେ ହେଲା ଫୋର୍ଟ୍ରନ୍। ବଟ୍ ଡେଭଲପ ହେଇଥିଲା ସେକେଣ୍ଡ ଜେନେରେସନରେ। ସେଟା କେନ୍ ଲେଭେଲ ଲାଙ୍ଗୁଏଜ ଥିଲା? High level language. ତ ସେଟା ଇମ୍ପ୍ଲିମେଣ୍ଟେସନ କେବେ ହେଇଥିଲା? ଥାର୍ଡ ଜେନେରେସନରେ ଇମ୍ପ୍ଲିମେଣ୍ଟେସନ ହେଇଥିଲା, ହେଲା। ଏଟା ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ହେ, ସମସ୍ତେ ସୁରକ୍ଷିତ, ହେଲା। ସ୍ପିଡଟା କାଣା ପିଲେ? ପହଲା ତ ଆମେ କାଣା ପଢିଥିଲା? ମିଲି ସେକେଣ୍ଡ ପଢିଥିଲା। ତାପରେ କାଣା ପଢଲା? Micro second. ଏବେ ଯେତେବେଲେ ଥାର୍ଡ ଜେନେରେସନକେ ଆସଲା, ସେଟା ହେଇଯିବା କାଣା? ନାନୋ ସେକେଣ୍ଡ। ସେଟା କାଣା? ନାନୋ ସେକେଣ୍ଡ, ହେଲା। ନାନୋ ସେକେଣ୍ଡ ବଏଲେ ହେଲା କେତେ? 10 to the power minus 9। Nano second 10 to the power minus 9 ଲେଖା ହେସି ପିଲେ। ଫାର୍ଷ୍ଟ ଜେନେରେସନ ପଢଲା ମିଲି ସେକେଣ୍ଡ, ଯେତେବେଲେ ସେକେଣ୍ଡ ଜେନେରେସନ ଆସଲା, ଟିକେ ଅପଗ୍ରେଡ ହେଲା, ସେତେବେଲେ କାଣା ଆସିଥିଲା? Micro second. ତାନୁ ଟିକେ ଅପଗ୍ରେଡ ଯେତେବେଲେ ହେଲା, ସେତେବେଲେ କାଣା ଆସଲା? ନାନୋ ସେକେଣ୍ଡ ଆସଲା। ଏତ୍କି ବୁଝି ପାରଲ ପୁରା କ୍ଲିୟର? ଯଦି କିଛି କାର ଡାଉଟ ଅଛେ, ଦେନ୍ ମତେ କମେଣ୍ଟ ସେକ୍ସନରେ ଫେର୍ ପଚରି ଦବ ବୋଲେ ମୁଇଁ ଫିର୍ ସେ ତୁମର ଡାଉଟଟା କ୍ଲିୟର କରିଦେମି। ଏଟା ଜାନି ପାରଲ, ମେଜର କମ୍ପୋନେଣ୍ଟ ଯେନ୍ଟା କି ପ୍ରୋସେସିଂ ହିସାବରେ ୟୁଜ କରୁଥିଲା, ସେଟା ହେଲା କାଣା? IC, integrated circuit ବୋଲି କୁହାଯାଏସି, ହେଲା। ତ ଇନପୁଟ ଆଉ ଆଉଟପୁଟ ଡିଭାଇସ କେନ୍ଟା? ଇନପୁଟଟା କିବୋର୍ଡ ଆଉ ମାଉସକେ ୟୁଜ କଲା, ଆଉଟପୁଟଟା ମନିଟର ଆଉ ପ୍ରିଣ୍ଟରକେ ୟୁଜ କଲା। ଅପରେଟିଂ ସିଷ୍ଟମଟା କାଣା? Real timing operating system. Real time means exact ଟାଇମିଂରେ କାମକେ କମ୍ପ୍ଲିଟ କରାବାରଟା। ଷ୍ଟୋରେଜ ୟୁନିଟଟା କାଣା? Magnetic core as a primary element ହିସାବରେ ୟୁଜ କରାଯାଇଥିଲା। ସିଷ୍ଟମଟା କେନ୍ କେନ୍ଟା? B650 ଆଉ B6500। ଲାଙ୍ଗୁଏଜଟା କାଣା ଆସିଥିଲା? ସେନା ଲୋ ଲେଭେଲ ଥିଲା, ଇନକେ ଯେତେବେଲେ ଆମେ ଡେଭଲପ କଲା, ଆଗକେ ବଢଲା, ଦେନ୍ କାଣା ଆସିଲା? ହାଇ ଲେଭେଲ ଲାଙ୍ଗୁଏଜଟା ଡେଭଲପ ହେଇଛି, ଓକେ। ସ୍ପିଡଟା କାଣା ଥିଲା? Nano second, 10 to the power minus 9। ବାସ୍, ଏତ୍କି ଆମର ଥାର୍ଡ ଜେନେରେସନ ଇମ୍ପୋର୍ଟାଣ୍ଟ ଜିନିଷ ଅଛେ ପିଲେ, ଆଉ କିଛି ନାଇଁ ନ। ଯଦି ଫିର୍ ବି କିଛି ଯଦି ମୁଇଁ ଫିର୍ ଆଉ ଯଦି ଇମ୍ପୋର୍ଟାଣ୍ଟ କିଛି ଲାଗବା, ତେବେ ମୁଇଁ ନେକ୍ସଟ ତମକୁ ଭିଡିଓ ଗୁଟେ ସେସନ ବତେଇଦେମି। Okay, thank you.